ထၢႆႇဝႆႉၶမ်ႈတႄႇၵွၼ်ႇၼေႃႈ။ မႃးသေတၢင်းၵႃႈ ႁူဝ်ၼႂ်းမူၼ်ႈၸႂ်ယဝ်ႉၼႆ သုမ်းပႅတ်ႈလိူဝ်ၶႃႈ။ မႃးတူၺ်းၵၼ်ၼႃႇၶႃႈ ၵႂႃႇမႃးႁႃၼႂ်းတူၺ်းဝႆႉၼႃႇၶႃႈ။ ၶေႃႈၵႂၢမ်းၼႆႉၼေႃႈ။ ၸိူၼ်းၶႃႈ။ မႂ်ႇသုင်ၶႃႈ။ ဝၢႆးသေ တၢင်းၵႃႈ ႁူဝ်ၼႂ်းမူၼ်းၸႂ်ယဝ်ႉၼႆ သုမ်းပႅတ်ႈတိူဝ်းၶႃႈ။ သင်ႇၶႃႇဝတူႇ တၼ်းယၼႃႇၶႃႈ ၵမ်ႇမႁႃႇၶႃႈ ဢဝ်လူင်းၶႃႈ။ ၵမ်ႇမႁႃႇၶႃႈ တီႈၼႆႈၶႃႈ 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 မီးယူႇသၢမ်ၵူၼ်းၼႃႇၶႃႈ။ ၼႆႉၼႃႇ ၼႆႉၼႆႉ။ ဢေႃႈၶႃႈ ၵေႃႈဝႃႈ ၶႂ်ႈပၼ်ႁႅင်း ၼွင်ႉၼွင်ႉႁဝ်းၶဝ်ၼႆႉၶႃႈၼေႃႈ ၵေႃႈ ၶဝ်ႈမႃးလႆႈႁဝ်းၶႃႈ ၶႃႈယူႇၶႅင်ႈ တင်းၶၢင်ႈသဵင်ဝေးတီးၼႆႉၶႃႈ ဢေႃႈ။ ၵၢင်ယၢၼ်ၽေးၶဵၼ်ၶိုၼ်ႈယႂ်ႇ ၵူႈၵေႃႉၵူႈၵူၼ်းသေၵမ်း ၵျေႃႇၸွမ်းၵၼ်ၶႃႈၼေႃႈ ပီႈၼွင်ႉၶႃႈ။ ၵႃႈထႆးၼိူဝ် ၶႂ်ႈထၢႆႇႁူပ်ႉပၼ်၊ ၵႃႈထႆးၼိူဝ် ၶႂ်ႈထၢႆႇႁူပ်ႉပၼ်။ ယွၼ်းသဵင်ၼႃႈၶႃႈ ပီႈၼွင်ႉၶႃႈ။ ယွၼ်းသဵင်လႆႈၶႃႈ ၶႃႈဢေႃႈ မႃးလူင်းဝႆႉတၢင်းလင် တၢင်းၼႃႈလႆႈလႆႈၶႃႈ။ ဢဝ်ဝႆႉသေၼေႃႈၶႃႈ ၵႃႈယႂ်ႇႁူဝ်ၼႆႉၼႃႇ သုၶၵႃႈၵူၼ်းယႂ်ႇၶႃႈၼေႃႈ။ ဢိၵ်ႇသုၼ်ႇႁဝ်းတႆးယႂ်ႇၼႆႉၶႃႈၼေႃႈ ၵႃႈၼေႃႈ ႁႃႁႅင်းတူဝ်ဝႆႉၵမ်းလဵဝ်ၼႆၶႃႈ။ ၵေႃႈဝႃႈ ပီႈၼွင်ႉမႃးၵႂႃႇ ၶဝ်ၶိုၼ်းႁႂ်ႈလႆႈ မီးတၢင်းၵၢၼ်ဝႆႉႁိုဝ် ၼႆၵၼ်မႃးၶႃႈ။ ယဝ်ႉ။ ပိၼ်ႇၵႂၢင်ၼႆႉၵေႃႈ ယႃႇပေႃးႁၢင်ႈၵေႃႈ ၵူၼ်းၼႆႉၶႃႈၼေႃႈ။ ယူႇၶႃႈ ၵုမ်ႇမူၼ်ႈသိူဝ်းၶႃႈၼႆႉၼႃႇၶႃႈ ပၼ်ႁႅင်းၼွင်ႉၼွင်ႉလႆႈၼႃႇၶႃႈၼေႃႈ။ ၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၼႃႇၶႃႈၼေႃႈ။ ၸိူဝ်းမႃးၼႂ်းပၢင်ပွႆးၵမ်ႈၽွင်ႈၼႆႉၼႃႇၶႃႈ။ ၼွင်ႉလဵၵ်ႉၵေႃႈ ဢဝ်တီႈယူႇတီႈၼင်ႈၵၼ်လႆႈၼႃႇၶႃႈၼေႃႈ။ ၵမ်းမႃးၵေႃႈ ၼင်ႈထွမ်ႇၵႂၢမ်း ၽဵင်းၵႂၢမ်း ပၼ်ပၼ်ၵၼ်ၸွမ်းၵၼ်ၼႃႇၶႃႈ။ ဢဝ်ၵၼ်ပၼ်ၸွမ်းၵၼ်ၼႃႇၶႃႈ။ ဢၢႆႈၶႃႈ ၶေႃလဵင်ႉၽဵင်းဢၼ်ၼွႆႉၼႃႇၶႃႈ။ ၽဵင်းမၼ်းမဝ်ဝႆႉၼွႆႉၶႃႈ။ တိုၵ်ႉလႆႈၶႃႈ။ ဢေႃႈ ၶႃႈၽူမ် ၶႃႈ ၶႃႈ။ သဵင်မၼ်းလင်ၼႆႉၼႃႇ။ မီးၵူၼ်းလီၼႆႉ ၶိူင်ႈသဵင် မီးၵူၼ်းၶိူင်ႈသဵင်မၼ်းလီၼႆႉ။ ဢိူဝ်ႈ။ လင်ၵေႃႈ မႃးတၢင်းၼႃႈလႆႈၼႆၶႃႈၼေႃႈ၊ မႃးပၼ်ႁႅင်းလႆႈၼႆၶႃႈ။ ဢေႃႈၶႃႈ တၢင်းၵၢၼ်ၵေႃႈ ႁၢင်ႈလီၶႃႈၼေႃႈ၊ ၶူဝ်းၵေႃႈ ႁၢင်ႈလီၼႆၶႃႈ၊ ပၼ်ႁႅင်းလႆႈၼႆၶႃႈၼေႃႈ။ ၸိုဝ်ႈတူင်ႇမွၵ်ႇ ႁွႆႈၶေႃးလႆႈၼႆၶႃႈ။ တူင်ႇမွၵ်ႇၶႃႈၵေႃႈ မီးၼမ်ၼႃၼႆၶႃႈ၊ ၵူၼ်းမိူင်းသိူဝ်းၶႃႈ လႆႈၼႆၶႃႈ။ ဢေႃႈၶႃႈ သင်ဝႃႈ မီးတၢင်းၵၢၼ်လူၵ်ႉၵၢၼ်တူဝ်ၼႆၵေႃႈ လူင်းသဵၼ်ႈမၢႆလႆႈၼႆၶႃႈၼေႃႈ၊ ႁပ်ႉတွၼ်ႈယူႇၵူႈၵေႃႉၼႆၶႃႈၼေႃႈ။ တၢင်းၵၢၼ်လူၵ်ႉၵၢၼ်တူဝ်ၶႃႈၼႆႉ မီးဝႆႉဝေးတီးတၢင်းၼႃႈ ၵုင်ႇမူၼ်းသိူဝ်းၶႃႈ ၼၼ်ႉၼႆ ၵႃႈလႆႈၼႆၶႃႈၼေႃႈ။ ပီႈဢၢႆႈႁဝ်းမႃးလၢတ်ႈဝႃႈ ဢမ်ႇမီးၽႂ်လူင်းသဵၼ်ႈမၢႆၼႆၶႃႈဝႃႈ တွၼ်ႈတႃႇလူၵ်ႉလႄႈတူဝ်ၼႆ လူင်းလႆႈၼႆၶႃႈၼေႃႈ။ ႁဝ်းၶႃႈတေမီးၵူၼ်းႁပ်ႉသဵၼ်ႈမၢႆယူႇၼႃႇ ၼႃႈၵုင်ႇမူၼ်းသိူဝ်းႁဝ်းၼႆၶႃႈ။ ဢေႃႈၶႃႈ တူၺ်းတီႈၶၢဝ်းယၢမ်းယူႇၼႆၶႃႈၼေႃႈ၊ တႃႇတေႁွႆးတူင်ႇမွၵ်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၵေႃႉလႂ် တေဝႃႈၼႆၶႃႈၼေႃႈ၊ ပေႃးဝႃႈၶႂ်ႈပၼ်ႁႅင်း ၼွင်ႉၼွင်ႉႁဝ်းၶဝ်ၼႆၶႃႈ ၵေႃႈတေမီးၽူင်းမႃးလႆးၶၢႆယူႇ တၢင်းၶၢင်ႈဝေးတီးႁဝ်းၶႃႈၼႆႉၼႆၶႃႈ၊ ၼိုင်ႈၽူင်းၵေႃႈ 10 ဝၢတ်ႇၵူၺ်းၼႆၶႃႈ။ ဢမ်ႇၼၼ်ၵေႃႈ ၶႂ်ႈႁွင်ႉၵႂၢမ်းၼႆၵေႃႈ မႃးလူင်းသၢႆမၢႆဝႆႉလႆႈၶႃႈၼေႃႈ။ ဢေႃႈၶႃႈ ယိၼ်းတူၺ်းတၢင်းပၼ်သူတင်းသဵင်ႈၼႆၶႃႈၼေႃႈ။ ၸိူဝ်းၶိုဝ်းၶဝ်ႈမႃးၼႂ်းပၢင်ပွႆးၵထိၼ်ႇလႄႈ ပႃႇသၢၵ်ႈၵၢၼ်ၶမ်ႈၼႆႉၼႆၶႃႈၼေႃႈ၊ ယိၼ်းလီႁပ်ႉတွၼ်ႈၵူႈၵေႃႉၼႆၶႃႈၼေႃႈ။ လူၺ်ႈ။ သင်ၸိူဝ်ႉဝႃႈ ႁဝ်းၶႃႈႁပ်ႉတွၼ်ႈထူဝ်းထိုင်ၼႆၵေႃႈ ႁဝ်းၶႃႈယူႇတီႈၼႆႈသေ ယွၼ်းၼွမ်းပီႈၼွင်ႉၶႃႈ ယူႇၵူႈၵေႃႉၼႆၶႃႈ။ မိူဝ်ႈလဵဝ် ႁဝ်းၶႃႈႁပ်ႉသဵၼ်ႈမၢႆတၢင်းၵႃႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉမႃးပွႆးၶမ်ႈၼႆႉၼႆ မီးတၢင်းၵႃႈလီလီၼႆ တေမႃးၵႃႈၵေႃႈ မႃးသႂ်ႇသဵၼ်ႈမၢႆလႆႈၼႆၶႃႈ ႁပ်ႉတွၼ်ႈယူႇၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ဢဝ်လွႆးလွႆးၶႃႈၼေႃႈ ဢဝ်တႅမ်ႈတႅမ်ႈၼႆၶႃႈ။ လွႆးလွႆး ၸွင်ႇပဵၼ်ပွႆးၼႆၶႃႈၼေႃႈ။ ၵႂႃႇမွၼ်ႇပၼ်ႁႃ ယွၼ်းထူပ်းၺႃးၸူးၵပ်းၵူၺ်း ၵႂႃႇမၢၼ်ႇထိုင်ႁၢၼ် ပၼ်လႆႈတူၺ်းႁႂ်ႈလိုမ်းတႃ ၵူၺ်းၵေႃႈ တေလႆႈပဵင်းပေႃး ႁၢမ်းၸႂ်ၸွမ်းဢိူၺ်း ယွၼ်ႉပိူဝ်ႈသူႁႃး ဢဝ်လႆႈယွၼ်းမႃး ႁႂ်ႈပဵၼ်ၵေႃႉၵၼ် ၸၢတ်ႈမီးၼႆႉၸိုင် ယွၼ်းႁႂ်ႈၵႂႃႇပဵၼ်ၵေႃႉႁၢၼ်မႂ်ႇ ဢွၼ်တူၺ်းၸၢတ်ႈၼႆႉတႄႉၸိုင် ႁႂ်ႈပဵၼ်ၵႂၢမ်းၸွမ်း ၸူဝ်ႈမၼ်းတႅပ်းတၢၼ်ႇ ပဵၼ်ၵေႃႉၸႂ် ယွၼ်းၶႃႈဝႃႈ ဝီႇတီႇဢူဝ်ႇမိူဝ်ႈလူင်ယူႇထုပ်ႉလႄႈ။ မႄႈၽၢင် မႃးထၢႆႇလႆႈၵေႃႈ မႃးထၢႆႇမႃးၼႆႉၵွၼ်ႇၼႃႇ ၵေႃႈထမ်းတူႇလႃႇၼႃႇ။ လႆႈပဵၼ်လွင်ႈတၢင်းၸူမ်းသိူဝ်း ဢၼ်လီၵၼ်